ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। ଆଶା କରୁଛି ଆପଣମାନେ ବହୁତ ଭଲରେ ଥିବେ। ଆମେମାନେ ବି ବହୁତ ଭଲରେ ଅଛୁ। ଆଜିର ସରସ୍ୱତୀ ପୂଜା ଶୁଭ ଅବସରରେ ଆପଣମାନଙ୍କୁ ବହୁତ ସାରା ଶୁଭେଚ୍ଛା ଓ ଅଭିନନ୍ଦନ। ଆଜି ମାଟି ଘରେ ବସିଛି। ଏଇ ବା ରଟନ୍ତି ପାଣି ଦିଅନ୍ତି ବା। ବୋଲ। ଏଇ ବା ରଟନ୍ତି ପାଣି ଦିଅନ୍ତି ବା। ବୋଲ। ସବୁ ହଉଛି ଦେବ। ଓಂ ଗୋବିନ୍ଦ ଗୋପାଳ ନାରାୟଣାୟ ସ୍ୱାହା। ଗୋବିନ୍ଦ ଗୋପାଳ ନାରାୟଣାୟ। ଓಂ ଦାମୋଦର ନାରାୟଣାୟ ସ୍ୱାହା। ଦାମୋଦର ନାରାୟଣାୟ। ଓಂ ଜଗନ୍ନାଥ ନାରାୟଣାୟ ସ୍ୱାହା। ଜଗନ୍ନାଥ ନାରାୟଣାୟ। ଓಂ ବଳଭଦ୍ରଜୀବ ନାରାୟଣାୟ ସ୍ୱାହା। ବଳଭଦ୍ରଜୀବ ନାରାୟଣାୟ। ଓಂ ସୁଭଦ୍ରା ଦେବୀ ନାରାୟଣାୟ ସ୍ୱାହା। ସୁଭଦ୍ରା ଦେବୀ ନାରାୟଣାୟ। ଓಂ ଶିବାୟ ବିଷ୍ଣୁଲୋକାୟ ସନ୍ତୁଷ୍ଟେ ବରଦୁ ଭବ। ଓಂ ଆକୃଷ୍ଣର ସାବର୍ତ୍ତମାନ ନିବେଶାୟ ନ୍ୟାୟାନି ସବିତାରଥେନ ଦେବୟାକୃଷ୍ଣ ଭୁବନାନି ପଶ୍ୟାନୁଦಂ ସୂର୍ଯ୍ୟନାରାୟଣାୟ ନବଗ୍ରଭ୍ୟ ସ୍ୱାହା। ନବଗ୍ରଭ୍ୟ ସନ୍ତୁଷ୍ଟେ ବରଦୁ ଭବ। ନମଃ। ପାପହଂ ପାପ କର୍ମାହଂ ପାପାତ୍ମା ପାପ ସମ୍ଭବ ତ୍ରାହିମଂ ପୁନରିଗାଖ୍ୟಂ। ସର୍ବପାପଂ ହରୋ ହରି, ସର୍ବକ୍ଲେଶଂ ହରୋ ହରି, ସର୍ବଦୁଃଖଂ ହରୋ ହରି। ଅପବିତ୍ର ପବିତ୍ର ବାଂ ସବାବିଷ୍ଟ ଭଗତ ବିବାହ ଜୟ ସ୍ମରେ ପୁନରିକାକ୍ଷଂ ସଭାୟାଂ ଭ୍ୟନ୍ତର ଶୁଚି। ଓಂ ବଟୁ ମନ୍ତ୍ର ସିଂହ ତୃଣବିନ୍ଦୁ ବିଷ୍ଣୁ ବିଷ୍ଣୁ ବଟୁକା ହେଦବତା ହିଳେଂ ଶ୍ରୀଂ ଶ୍ରୀଂ ବ୍ରହ୍ମା ବିଷ୍ଣୁ ଦେବତା ତଥା ବିଷ୍ଣୁ ନମର୍ଦ୍ଧିତ୍ୟାଦି ପୂର୍ଣ୍ଣ ଶିବତ୍ର ନାଗ ଶିବତ୍ର ମାନସ ଆଲୋକ।